No, no, no. No, no, ဟိုမှာ မိုင်းတော့ဒီရော။ ဟိုဘက်ကျဝက ဆေးကလာ ဆေးကလာ လာလီရဲ လာ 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 ကျော်လွတ်ဒီလောက် ထဲရောဝါ နဘအော်ရောဝါ ကျော်လိုက်ကွယ်ငါမပြီးမေးရော ဝါ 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 နော်ရရောဝါ ကိုမြတ်သူ ကိုမြတ်သူ ကျွန်တော်ရေကန်တော့ကာမရော ဝါ ဝါ နော်ရရောဝါ နော်ပလေနော်ဦး နော်ရရောဝါ ဝါ နားလဲဝါ တနေ့သုံးဆိုပလေနားကော ကောမရော တနေ့သုံးဆိုလား ရှင်း တော့ ငါဆာဆာလို့ ဟေး ဘာကတဲ့ ဘာကတဲ့ဝါလို့ ဘာကတဲ့ဝါလို့ ဆာဆာလို့ ပဲ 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 နနော်ပဲ တဲတော့ ပဲ ပလေ ဆာဆာလို့ ပလေ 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 ပဲရော ပဲရော ရှင်းမော ဟိုင်း ရော ရော ကြည့်တလီ ဟာ ဟာ လွယ် လွယ် ဘိုင်ဘိုင် ငါပြောပါ လော ပဲရ ပဲရ နိုးဝမ်းမဲ ဟိုကောရော ဟိုကောကောမ ငါပလေ ငါလိုက်သူနော် ဘွဲပြလို့ရောပဲနော် အမဆောင်ရအောင်လို့ ခါခေါ်ဝါ ခေါ်ဝါ ငါလာရော တိုက်တာ။ Ha? Lei la. Lei la, khui na la. Lei ya. Lei na ma. Hello. Hau ba ya khui na. Ke, ke, cha ta na ti ya. Pu ni la. Pu ni, pu ni, pu ni. Ko bo bi ma lo di min lo na. Homa yola ka thaya lu le. Leji ta, leji ta. Wai, bia cha cha ta. Ta. Ma tena yu, tena la sa. I khui ba sok lo. Ta, ta. Pa, pa, tu, ta. Aman ne, aman ne. Peno, peno. Ta, ta. Li ya, ta li pio li. Ho, ho. Wa ka le. Ta. Lai, lai! Lai! Na min lo, lai ka! Wako, wako! Na min lo! Ta lai! Ta lai! Tena maya lo. Wan lai, wan lai, wako. Li mata ya wan lai, nam lo. Nano a theseri to ke, to ke. Thabalo, amio sala to wana. Lai, lai. Amo ma pesi gulo tena mio la amo. Hai? Pel, yua, yua, ko yua. Ama la la. Kobi, kobi. Oh, mo khui nga bi, oh. Ali jai. Nei ko le li. Ama song, song, ama song, ama. Ta, ta. Ta, ta la, yo che, yo che, ta ka ho mu ba ko. Ho sia, ta ba ko sia. Ke, ke. Aye ta, aye ta. To yo lo aye ta. Aba ka do. No hi bi bi lai ma. Ya, ya, penalty e. Chathi, chathi. Jitali cha wa homo biwa. Jitali cha kisamaya. Babalo, babalo. Auto ka pane na li. Shin na. Amo song ya do, amo ni ta song, amo song ga ese. Baba, baba, li. Ta ho mo pa ta. Ho ka le. Ho mo. Ke, ho ka ta, ta. Amo, amo pa ke, amo pa yu. Ho ka, amo pa yu. Eh, eh, ta, ta, ta lo. Ta, ta, solo na, jo. Ye ta, ye ta. Waka, li. Sia na bio, sia. Muli, chano, muli, ama, ko, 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 yu pulo ni, ko, chano. ယူတူ ယူတူ။ တန်းလိုက် ရော တရော တား မူလို့ လီ။ ပပဲတာ တား ကပဲပါ တား တား အလီရဲ့ တား တန်းလိုက် တန်းလိုက် ပပဲ တား တား ဝဲကလေ ဝဲ ရှေ့လူလေ ဝဲကလေ နန အော်ပလာကဲ နန အော်ပလာကဲ ပေယ ပေနဦး လွယ်ဒီဖြဲလေအော် အပဒီထူရပြီ ထူရပြီ လွယ်ဒီလော တား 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 ပပဲပါ တား တေ နေတော့ ဟောမ ဘကဝက အဘကဝက ခွိမယော တား တား ဘကကီဝက ဟိုဘဘကော ပလေ ဟိုဘဘကော အဘပလေ အဘဝက ဝက ဝက ကဲ ရောတော့ ကဲ ဟောမ ဟိုဘကဝက ကဲ ဟိုကလေ ဟိုဘကဝက ဟိုရှေ့ဘကက နန်းတော်ကကဲ နန်းတော်ကမြော ဟိုကလေးတကရောလီ နန်းတော်တကလား ဝဝဝ နားကြမမလား ဟိုဟို ဝဝဝ ဝခလဝခလတော့ ဝဝဝလော ဝခလ အဝကဝကယ ဟိုဘကဝကဘီယ နောကလေ ဟိုဘကဝက ဟိုက ဟိုဘကဝယူ ဟိုမော တား ဝနီတော့ တားရောကရကော တား ဝကလော တားလိုက် လီပြေမြော်တော့ မြော်တော့မရလီ အော် ဘကဝက အော် ပဲနော် ပဲနော် ကမြသူလေးရှိရ အဲ့နော် လီထော်မြထော် ဟောမဘကော နန်းတော်တားရော ဟိုကလီအမျိုးဝနီနော် နမီလော အဘကဝကဝက အဘကဝက ရောပဲကနော် အဘကိုလူလေ ဟောပကြကိုလူ ဟာ ထပ်လေ ပီ အကော အကော ပီမီယိုင် ခပ်ခပ်ကရှဲ No, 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 no. ပပကြကိုလူနော် ပပကြကိုလူနော် ခါနေကနေပြေးသွားတာကိုလေ အေး ခမပေါ်ရပေါ်ရဝါ တန်နော်ဒီရဲ့ တကမပေါ်ရပေါ်ရဝါ ဒီတော့ ဝါလိုက် ဟိုဘကဝါ နေရော ဟိုဘကဝါ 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 ဝါအကဝါ ရှေကဝါ ဝါလိုက် ဝါလိုက် လွတ်ဒီလောဝါ အမကေရော အမကေရော ဟဘချော လီမြေဘပလေလော ဟဘကကနိုင်ရ